መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ከፎ ህሌኩም? ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ዲብ እሊ ዲብ አክባር ምስልኩም ለጸንሕ አሚነ ሄሌ፣ ከሰልፍ ክሉ አርእስ አክባር። ዮም እበ ገብአ ናይ ላቦራቶሪ መርመራታት 23 መዋጥን ኮሮና ቫይረስ ክምሰል ረክበዮም ተአከደ። ዲብ ጋሽ ባርከ 650 ሸትለት እግል ልሸተላ ዱሉያት ሀለያ። ዲብ መዲነት ቦሎንያ መህረጃን ኤሪትሪን ሰርገለ። እት እስብዳልያት ዒራቅ እበ ሳደፈት ብቆት ነድ ዝያድ 80 ነፈር ሞተው። እብ ደረጀት ዐለም እብ መሕገዝ ነብረ ናይለ ትጋደዐው አንፋር ዕልብ ወስክ ህለ። ሐቆ እስሮ ጃኮብ ዙመ እበ ቃንጻ ነዓር 32 ነፈር ቀተለው። ምነ አርእስ አክባር እት ተፋሲል አክባር። ሐብሬ ምን ውዛረት ዓፍየት። ዮም 13 ጁላይ እት መራክዝ ክልኩል አቅሊም ዐንሰበ፣ ግብለት ቅብለት በሐር ቀያሕ ወምግብ እበ ገብአ ናይ ላቦራቶሪ መርመራታት 23 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም ሰማን እት አቅሊም ዐንሰበ፣ በህለት ሐምስ እት ከረን፣ ሰለስ እት ገለብ፣ ስስ እት አቅሊም ግብለት በህለት ሰለስ እት ዐዲ ቀይሕ፣ ክልኦት እት ሰንዓፌ፣ ኦሮት እት እንዳ ገርጊስ፣ ሐምስ እት አቅሊም ቅብለት በሐር ቀያሕ በህለት አርበዕ እት ባጽዕ፣ ኦሮት ህዬ እት አፍዐበት፣ ክምሰልሁመ አርበዕ እት አስመረ አቅሊም ምግብ ክልኩላም ለዐለው ቶም። እሊ ክእን እት ሀለ፣ እት እስብዳልያት እንደ ትከልከለው ከመራዐየት ገብእ እሎም ለዐለት 40 እት አቅሊም ምግብ፣ 18 እት አቅሊም ጋሽ ባርከ፣ ስስ ህዬ እት አቅሊም ግብለት በሐር ቀያሕ፣ እብ ዓመት 64 መዋጥን እንደ ሐየው ልሳርሖ እት ህለው፣ ወለት 60 ሰነት እት አቅሊም ዐንሰበ ትወፌት። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን፣ እስክ እለ ዮም 6327 ባጽሕ ህለ። 5906 ምን እሎም እንደ ሐየው ለትሳርሐው፣ 30 ለትወፈው፣ 391 ህዬ እስክ እለ እት እስብዳልያት ልትዓለጆ ለህለው ቶም። ውዛረት ዓፍየት፣ 13 ጁላይ ሰነት 2021። እት አቅሊም ጋሽ ባርከ ዮም ዓመት እት ከረም ለልሸተል ሐድ 650 አልፍ ሸትል ዕጨይ እግል ልሸተል ድሉይ ክምሰል ሀለ ወኪል በዐል መዝ ዕጨይ ወሐይዋናት ከደን እት አቅሊም አሰይድ ተኸስተ ክፍለማርያም ሐበረ። እት አቅሊም ዲብ ባረንቶ፣ አቁርደት፣ ሰነይ፣ ኦም ሐጀር፣ ተኸምብያ፣ ዐዲ ነአምን፣ መንሱራ ወሻምበቆ መራክዝ ሸትል ክምሰል ባና፣ ምናተ ለበዝሐ ምን እሊ ዔማት ማዩ እብ ወሓይዝ ሰበት ከርበ፣ እተ ዲብ ክድመት ለልትረከብ መራክዝ ሸትል ባረንቶ፣ አቁርደት ወብዕድ ዐዲ ነአምን ሌጠ ክምሰልቱ ዲብ ሸርሕ አሰይድ ተኸስተ፣ ለድሉይ ህለ ሸትል 31 ኖዕ ክምሰልቱ ወደሐ። እተ መራክዝ ሸትል ለገብአ ወራታት እግል ልርአው ወካይል አጅህዘት ሕኩመት ወድያናት ለሻረከው እተ ዝያረት ክምሰል እትነዘመት ሐበረ። እተ መናሰበት ቅያስ ናይላ ሰርተ ወለልሸተል ህለ ዕጨይ ለልትመጣወር ክምሰል ኢኮን ለሻርሐው ለሙሽተርከት፣ ለዛህረት እግል ትትከረዕ ጅህድ ሕበር ምህም ክምሰልቱ ወደሐው። ወኪል በዐል መዝ ዕጨይ ወሐይዋናት ከደን እት አቅሊም ጋሽ ባርከ አሰይድ ተኸስተ ክፍለማርያም እት ደንጎበ፣ ድሉይ ለሀለ ሸትል መታብዐት ሰኔት እግል ትግበእ እሉ፣ ክሎም አጅህዘት ሕኩመት፣ መሓብር ወሙጅተማዕ ምስል አውለውያቶም እንደ ረተበው እግል ልክደሞ ቱ ትፋና። ናይ ሖል መህረጃን ኤረትርያ እት ኢጣልያ እት ዮም 10 ጁላይ እት መዲነት ቦሎንያ ትሰርገለ። እትሊ ሽሩጣት ወመምርሕ ዳፍዖት ኮቪድ 19 እት ወግም ለአተ ናይ ዮም ዓመት መህረጃን፣ ምን 16 መዳይን ኢጣልያ ለትወከለው አጅህዘት ናይ ኩሉ ተጃምዓት ሌጠ እንደ ሐድረው ሻርኮ እቱ ለህለው፣ ብዝሓም ህዬ እብ መሕበራይ ሜድያ ምን ቃብል ክምሰል ታብዐው፣ ምን መክተብ ሽኡን ሸዐብ ወጃልየት ለበጽሐተነ ሐብሬ ተአፍህም። መስኡል ሽኡን ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ፣ እብ ቪድዮ ለነድአየ ልእከት፣ ካልኣይት ሰነታ ጻብጠት ለህሌት ገሽለት ኮቪድ 19 ወመደረታ እንደ ተዐደው ኖሶም እንደ ሐድረው መህረጃን እግል ሊደው ምን ቀድረው አሰናይኩም ሐቆለ ቤለ፣ እት ብዕድ ድወል አውሮጳ ለገብእ መህረጃናት ንየቱ ሰኔት ሸርሐ። ሰፊር ደውለት ኤሪትርያ እት ኢጣልያ አሰይድ ፍስሐጽዮን ጴጥሮስ እብ ተረቱ፣ መህረጃን እት ዐለዮ ለነብር ኤሪትሪ ምስል ዐዱ እብ ዓዳቱ ወጠንየቱ ለቡ ዕላቀት ተአምርተ ናዩ ክምሰልቱ ዲብ ሸርሕ፣ እት ሰርገል ናይለ መህረጃን ለከድመው ጀሀት ሐምዴሁ ቀደመ። ዮም ዓመት እብ ሕድድት መሻረከት ለገብአ መህረጃን፣ ተአምርተ ውሕደት ሸዐብ ክምሰልቱ ለሸርሐ መስኡል ሽኡን ሸዐብ ወጃልየት አሰይድ ግርማይ ሀብተሚካኤል፣ ለመናሰበት እብ ናያረት ገበይ ክምሰል ሰርገለት ዋድሐ። ናይ ሰነት 2021 መህረጃን ኤረትርያ እት ኢጣልያ፣ ልእኮታት አሰናይ፣ ለሐልፈ መህረጃናት ለለሐክ አፍላም፣ ወሳይቅ፣ በራምጅ ፋግዖት ወብዕድ ጽበጥ እቡ ናይር ዐለ። ምን ስስ ምዴርያት ወመክተብ መርከዝ ፈሬዕ ውዛረት ሐርስ አቅሊም ቅብለት በሐር ቀያሕ ለትፋገረው 28 ሰብ ምህነት ሐርስ ተእሂል እብ ክሱስ ሰፋየት ስታስቲክስ ወብዕድ ሐብሬ ተሀየበ። ለምን ዮም 21 ጁን እስክ 5 ጁላይ እት ግንዳዕ ለተሀየበ ተእሂል እት ተሕሊል ሐብሬ፣ ፈዓልየት ሕፍዝ ወመትነፍዖት ሶፍትዌር እቱ ለረከዘ ተእሂል፣ ሙዲር ዓም ቅስም ስታስቲክስ ወመካሪት ንዛም ሐብሬ አሰይድ ዐብደለ እድሪስ፣ ሐብሬ እብ ዋጅብ ተሕሊል እንደ ገብአት እሉ እግል ልትሐፈዝ፣ እምበል እሊመ እት ቀራር ለሀላ እለ አህምየት እት ሽቅልመ ሰርገል ክምሰል ተሀይብ ወደሐ። ሙዲር ዓም ቅስም ሐርስ ወአራዲ እተ አቅሊም አሰይድ ሚካኤል ተኪ እብ ተረቱ፣ አህምየት ናይለ ተእሂል እት ሸሬሕ፣ ሀደፉ አከዶት ሰፋየት ሽቁል ሰበት ገብአ፣ ግረ እለ ዝያድ ክምሰል ለአተላሌ ሸርሐ። እት ምዴርየት መገሎ፣ እት ሰማን እዳራት ደዋይሕ ሕርያን መስኡሊን እዳራት ደዋይሕ ወመመቅረሐት ሽቁል ገብአ። ሀደፍ ናይለ እት እዳራት ደዋይሕ አባሮም፣ ዳጋ፣ ሀባራዳ፣ አረዳ፣ ሸግለት፣ ኮንፈሬንኮ፣ ዐድ መሪንግ ወመገሎ ለገብአ ሕርያን፣ እግለ ሽቁል ለዐለው እብ ሐዳይስ እንደ ትበደለው፣ ለሔሰት ክድመት ለረክቦ እተ አርደት እግል አጥፍሖት ክምሰልቱ፣ ሙዲርለ ምዴርየት አሰይድ አብርሃም ኪዳኔ ሸርሐ። ለተሐረው አንፋር እተ ሀበው ረአይ፣ ለረፍዓመ ህለው መስኡልየት ዐባይ ክምሰልተ እንደ ሸርሐው፣ እብ መሰባል ክምሰል ከድሞ ገለድ በአው። ከበር እስትሽሃድ። ነፈር እትሳላት ውዛረት ድፋዕ ገዲም ምናድል ወልደስላሴ ዐቅባገርጊሽ ኪዳኔ፣ እበ ዐለት እቱ ሕማም እት 81 ዕምሩ ዲብ ዮም 12 ጁላይ አስተሽሀደ። ሰነት 1975 እት ቅዋት ሸዕብየት ተሕሪር ኤረትርያ ለተሓበረ ገዲም ምናድል ወልደስላሴ ዐቅባገርጊሽ፣ እት መደት ንዳል እት ወራታት ብስር እዴ ወቅስም ተጃረት፣ ሐቆ ሕርየት ህዬ ሸሪከት አስእን ዴሊኩስ ወእትሳላት ውዛረት ድፋዕ እንደ ትየመመ፣ እስክ አምዕል እስትሽሃዱ እግል ሸዐቡ ወጠኑ እብ መሰባል ለከድመ ምሔርባይ ቱ። ሽሂድ ገዲም ምናድል ወልደስላሴ ዐቅባገርጊሽ በዐል ፈራዕ ወአብ ሰብዕ ውላድ ቱ። ዐደት ቀብሩ ህዬ ዮም 13 ጁላይ ድህር እት መቃብር መቅበር ምሔርበት አስመረ ተመት። ቅስም እትሳላት ውዛረት ድፋዕ እብ እስትሽሃድ ገዲም ምናድል ወልደስላሴ ዐቅባገርጊሽ ለሰማይ ሐዘን እት ሸሬሕ እግል ዓይለቱ ወፈተቹ ኤማን ወሰብር ለሀበኩም ትብል። ሓይሳም ሙተቅብለትነ አክባር ቅበት ዐድ ዲብል እንደ አትማምነ፣ አዘ ለዲቡ ንትዐዴ አክባር ካርጅ ቱ። እት ዕራቅ እት ዮም 13 ጁላይ እት እስብዳልየት እበ ሳደፈ ብቆት ነድ ዝያድ 80 ነፈር ክምሰል ሞተው ዔማታት አክባር ናይለ ዐድ ሐበረ። እተ እት መዲነት አልናስርየ ለሳደፈት ብቆት ነድ ዐስሮታት ብዕዳም ክምሰል ተሓከረው ትሸርሐ። ለነድ እብ ኮቪድ 19 እብ ድቁብ እንደ ሐመው ልትረዐው እቱ ለዐለው 70 ዐራት ለጻብጥ ቅስም እቱ ክምሰል ጀረ፣ ሰብ መዝ ማቅስነት እሳት አፍሀመው። አስባብ ናይ እሊ፣ እት ዕራቅ እት ቀበት ሰለስ ወርሕ እግል ካልኣይ ኢነቱ እት እስብዳልየት ትሳድፍ ለህለ ብቆት ነድ፣ እት አናቢብ ጋዝ እበ ሳደፈ እንፍጃር ክምሰል ጀረ ልትሸረሕ ሀለ። ርኢስ ውዘራእ ዒራቅ ሙስጠፋ አልካዚሚ፣ እብ ሰበብ እሊ፣ እት መአሰሳት ዓፍየት እብ ትሉሉይ ሳድፍ ለህሌት ብቆት ሓለት ብጽዓ ቅሩር ሀላ። እተ ሐልፈ ወርሕ አብሪል፣ እት መዲነት በቅዳድ እቱ ለትትረከብ እስብዳልየት ለሳደፈት ብቆት፣ እት አናቢብ ጋዝ 82 ነፈር ክምሰል ሞተው ወ110 ክምሰል ተሓከረው ልትፈቀድ። ሰነት 2020 እብ ደረጀት ዐለም እብ መሕገዝ ናብራ ናይላ ትገዳው አንፋር ዕልቦም ሐድ 770 ሚልዮን እቱ ክምሰል ዘየዳ ሙነዘመት ምጅልስ ቅራን አትአመረት። ሰነት 2019 ለዕልብ 118 ሚልዮን ክምሰል ዐለ ለሸርሐው ተቃሪር ናይለ ሙነዘመት፣ አስባብ ናይ እሊ ህዬ ደዓም ለትርኤት ገያደት ናይ ገሽለት ቫይረስ ኮሮና ክምሰል ዐለት አፍሀመው። ለበዝሐው ምን እሎም አረይ ለገብአው እት ቃረት ኤስያ ክምሰል ዐለው ለሐበረት ሙነዘመት ምጅልስ ቅራን፣ እግለ አረይ ገብአው አንፋር ለትገብእ ሰዳየት እግል ትዚድ ድሉኪት ህሌት። እብ ሰበብ እሊ አስክ እለ ሕጌ ለኢጋእላ ገሽለት ሚልዮናት አንፋር ምን ሽቅሎም ክምሰል በክረው ልትሸረሕ። ናይ አክር ከበር ግብለት አፍሪቅያ። ርኢስ ጅምሁርየት ግብለት አፍሪቅያ ለዐለ ጃኮብ ዙማ እት ሐንተ ቀይድ ሐቆ ለአተ፣ እበ ቃንጻ ነዓር እብ ሕዱ 32 ነፈር ክምሰል ቀተለው ዔማታት አክባር ሸርሐያ። ለትአዳም ጀሬት መደረት እት ፍንጌ መሰይረት ወቅዋት አምን እበ ቃንጻ ነዓር ለጀሬት ክምሰልተ ለትረከበት ሐብሬ ተአፍህም። እብ ሰበብለ ነዓር አስክ እለ ዕልቦም አክል ሕድ ለኢትደላ ብዝሓም አንፋር ክምሰል ተሓከረው ወእት መአሰሳት ዘማተ ወደማር ክምሰል ገብአ ሰብ መዝ ግብለት አፍሪቅያ አፍሀመው። እምበል እሊ፣ ዝያድ 800 መሰይረት እት ሐንተ ቀይድ ክምሰል አተው ትሸረሐ ከለ። ለነዓር እግል ልብጠር ለትላከ ርኢስ ሴሪል ራማፎዛ ዴሽ እግል ልፈርር ክምሰል ቀድር ህዬ ቀራር ሕሉፍ ሀላ። ከገድም ሓይሳም ሙተቅብለትነ ለእግል ዮም ድሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ናይ ላቦራቶሪ መርመረታት 23 መዋጥን ኮሮና ቫይረስ ክምሰል ረክበዮም ተአከደ። ዲብ ጋሽ ባርካ 650 ሸትለት እግል ሸተለ ዱሉያት ሀለየ። እት መዲነት ቦሎንያ መህረጃን ኤሪትሪን ሰርገለ። እት እስብዳልየት ዒራቅ እበ ሳደፈት ብቆት ነድ ዝያድ 80 ነፈር ሞተው። እብ ደረጀት ዐለም እብ መሕገዝ ነብራ ናይላ ትገደዐው አንፋር ዕልብ ወስክ ህላ። እብ እስሮ ጃኮብ ዙማ እበ ቃንጻ ነዓር 32 ነፈር ቀተለው። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ቅበት ዐድ ወካርጅ ዲብ ልታም ሀለ። ሀዘ ምስለ ብዕድ።